ܒܢܝ̈ ܐܘܡܬܝ ܝܩܝܪ̈ܐ، ܦܪ̈ܓܢܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܕܝܐ ܝܘܚ ܓܘ ܝܪܝܘܢ، ܟܠܝܐ ܩܡ ܩܝܡܬܐ ܕܩܛܠܥܡܐ ܐܬܘܪܝܐ، ܕܣܗܕ̈ܐ ܐܬܘܪ̈ܝܐ، ܘܐܟܐ ܝܠܗ ܗܪ ܓܘ ܩܢܛܪܘܢ ܕܡܕܝܢܬܐ، ܓܘ ܠܒܐ ܕܡܕܝܢܬܐ، ܐܝܩܪܐ ܝܠܗ ܩܐ ܣܗܕ̈ܢ ܓܢܒܪ̈ܐ، ܩܕ ܐܝܬ ܥܘܗܕܢܐ ܩܬܝܗܝ ܠܐܟܐ ܓܘ ܠܒܐ ܕܡܕܝܢܬܐ، ܩܕ ܐܙܠܢ̈ܐ ܘܐܬܝܢ̈ܐ ܒܚܙܝ ܠܗ، ܕܐܢܫ̈ܐ ܕܝܢܐ ܒܐܬܝܐ ܚܕܪ̈ܢܐ ܠܐܟܐ ܒܚܙܝܐ ܠܗ، ܟܕ ܐܟܐ ܐܝܬܢ ܪܡܙܐ ܕܝܢ، ܘܐܝܬܠܢ ܐܬܐ ܕܝܢ ܕܝܗ ܒܚܙܚ ܠܗ ܕܝܠܗ ܠܐܟܐ ܪܦܪܘܦܐ ܓܘ ܗܘܐ. ܘܗܕܝܐ ܒܥܝܚ ܐܦ ܐܚܢܢ ܡܢ ܓܒܐ ܕܓܢܢ، ܐܚܢܢ ܕܝܘܚ ܩܝܘܡܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܒܥܝܚ ܒܟܠ ܡܟܝܟܘܬܐ ܕܡܚܙܚ ܐܝܩܪܢ ܩܐ ܕܡܐ ܕܣܗܕ̈ܢ، ܩܐ ܪ̈ܘܚܬܐ ܕܣܗܕ̈ܢ، ܟܦܝܫܠܢ ܠܐܟܐ ܩܕ ܡܬܚ ܚܕ ܘܪܕܐ ܥܠ ܕܐܝܐ ܩܝܡܬܐ. ܘܗܕܝܐ ܪܒܝ ܓܒܪܐܝܠ ܒܬ ܡܬܒ ܡܦܚܠܬܐ ܠܐ ܘܪܕܐ ܐܢܐ ܒܝܒܠܐ ܥܠ ܕܐܝܐ ܩܝܡܬܐ. ܐܦ ܠܐܟܐ ܟܬܝܒܬܐ ܝܠܗ ܒܠܫܢܐ ܐܢܓܠܝܫܢܝܐ، ܘܠܗܘ ܓܒܐ ܐܚܪܢܐ ܠܫܢܐ ܐܘܪܣܢܝܐ، ܠܫܢܐ ܪܘܣܢܝܐ. ܠܐܟܐ ܐܘܐ ܫܡܐ ܕܬܝܢܐ ܥܒܝܕܐ ܠܗ. Sculpture. ܐܟܐ ܫܡܐ ܕܝܠܗ ܒܢܝܐ ܠܗ ܩܝܡܬܐ. ܪܘܒܢ ܢܠܒܢܕܝܢ.